ສະບາຍດີຍາມແລງຈ້າພີ່ນ້ອງ ຄ່ຳມືດມື້ນີ້ ກວ່າຊິມາພໍ້ລູກ. ສະບາຍດີປ້າລຸງ. ສະບາຍດີພີ່ນ້ອງ. ມາຈ້າ. ມືດ ຕຸບ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມເດີພີ່ນ້ອງ. ກິນເຂົ້າເດິກ ມື້ນີ້ກິນເຂົ້າເດິກ ຖ້າພໍ່ລູກເພິ່ນ. ລຸງພອນບໍ່ແລ້ວງານພີ່ນ້ອງເອີຍ. ແມ່ບົວກັບນ້ອງບີກໍເຮັດອາຫານຖ້າຈົນແຫ້ງ ເບິ່ງແດ່ພຸ້ນ. ບໍ່ແລ້ວເຂົາເມົາ. ມາ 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 ມາ. ຍັງຫົກໄຮ່ນ້ອຍ ບໍ່ແລ້ວ ມັນຄ່ຳກ່ອນ. ແຈ່ວບອງປ້າບົວຕຳເອງ ໂປກໆໆໆ ມື້ນີ້. ໂອ້ ລອງດູສີມືແມ່ນະ ແຈ່ວບອງນະ ແຈ່ວບອງສູດປ້າບົວ ແຕ່ວ່າບໍ່ໄດ້ຖ່າຍໃຫ້ເຫັນພີ່ນ້ອງເອີຍ. ຢາກຖ່າຍ ຢາກຕັ້ງກ້ອງຂຶ້ນບໍ່ໄດ້ກະ ຈັກເຂົາເຈົ້າເປັນອີ່ຫຍັງຢູ່ໃນບ້ານໃນສຽງ ຮ້ອງຢູ່ບໍ່ໄດ້ຂາດສາຍ. ມື້ນີ້ຈັກເປັນຫຍັງເດ້ ຕັ້ງແຕ່ຮ້ອງອີ່ຫຼີແລ້ວ ຈົນປ້າບົວບໍ່ມີໂອກາດໄດ້ຖ່າຍຄລິບເຮັດກິນກະໄດ້. ຮ້ອງໄຫ້ລູກໄຫ້ເຕົ້າ ເອະອະໂວຍວາຍ. ປົ່ນກົບແຫ້ງ ປົ່ນແບບແຫ້ງພີ່ນ້ອງ. ເປັນໄດ້ບໍ່? ແຈ່ວບອງແມ່ ຄັກບໍ່? ລອງເບິ່ງ ມະເຂືອ. ເອີ ອອກງານແຕ່ເຊົ້າ. ອອກແຕ່ເຊົ້າຢູ່ຫວາ? ຕີ 5. ອື່ນພໍ່ກໍອອກແຕ່ເຊົ້າຄືກັນ ບໍ່ຮອດກິນເຂົ້າເຊົ້າ ໜັກກັນແຫຼະ ມາໃຫ້ກິນ. ໂອ້ຍ ຕື່ນແຕ່ເຊົ້າ ງົວອອກ. ຊ່ວງມີງານກໍລຸຍ ລຸຍສາກ່ອນ. ງານມັນກໍຕໍ່ຢູ່ນີ້ ເລື່ອງມັນກໍ ເງິນເຂົ້າເຈົ້າຂອງພໍຕາຍກະໂຈະຄືກັນເດ້. ໂອ້ຍ ເຮັດໂທດ ແຈ່ວບອງນະ. ເຜັດ ເຜັດນະ ເຜັດ. ຖົ່ວເຜັດແມ່ນ ຕົວເອງເຮັດ ຕົວເອງເຜັດເນາະ. ໃຊ້ກະປຸກມັນ. ເຜັດ ເຜັດຕົວະ. ມີຫົວຂ່ານຳບໍ່? ປ້າບົວຕຳໃສ່ກະປຸກໄວ້ ຊີເບິ່ງ. ຫົວຂ່າມີພິກນຳ ເຜັດ. ຍ່າງຂ່າ ຫອມແດງ ກະທຽມ ຍ່າງແລ້ວກໍຕຳໃສ່ກັນ ໃສ່ປາຮ້າສັບພີ່ນ້ອງ ແຊບ. ເອີ ຕົວແຂກຈັກໜຽວບໍ່ຈັກ. ບໍ່ເຄີຍປຽກແຂກ. ເອີ ມັນຄື ໃສ່ຕະຫຼາດ ບໍ່ໄດ້ເບິ່ງຮອດທົ່ງອີ່ຫຍັງ ໄປຮອດຕາເວັນ ເອົາເງິນໃຫ້ແລ້ວກະມາຫາເລີຍ ມັນມືດພີ່ນ້ອງ. ຂອບໃຈເພິ່ນແລ້ວກໍມາໂລດ. ເອີຍ ແບ່ງໃຫ້ເລີຍ. ບໍ່ແບ່ງໃຫ້ເລີຍ. ກິນແລ້ວກໍນອນພັກຜ່ອນ ມື້ອື່ນກໍສູ້ໃໝ່. ເພິ່ນບໍ່ໄດ້ມາ. ຮະ? ແມ່ນຊິໄປເຮັດອັນນັ້ນ ເອີ ຊິໄປຍໍຕູ້ຊ່ອຍເທວີ ມັນຄ່ຳ. ມີງານຫຍັງ? ບຸນບ້ານເຮົາເດ້. ພາກັນເວົ້າແຊວໆ ໂອ້ຍ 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 ເມື່ອຍ ເມື່ອຍ ອັນ ຍໍມັດເຂົ້າຂຶ້ນລົດປັ່ນເຂົ້າກໍພໍແຮງ ຈະໃຫ້ໄປຍໍຕູ້ລຳໂພງຢູ່ ກໍຕາຍແລ້ວ. ຂ້ອຍບໍ່ເຮັດ. ບໍ່ໄດ້ໄປເດີ. ຕູ້ໜ່ວຍດຽວນະ ຍໍສອງຄົນມັນເລີຍຂຶ້ນ. ກັນ ຊາວແຕງ. ຫຶ? ປ້າແຕງນັ້ນເອົາໄປນະ ປ້າແຕງ ແຕວ. ເພື່ອຊິອອກມາຈາກຫັ້ນມັນຍາກເຕີບ ມັນແຄບ. ບຸນບັ້ນແຕ່ຊິກໍວ່າຊິໄປຫາເພິ່ນຈັກໜ້ອຍໜຶ່ງ ກໍເລີຍບໍ່ໄດ້ໄປ ປ້າບົວກັບພີ່ນ້ອງເອີຍ. ນ້ອງບອຍກໍອອກໄປເຮັດງານ ບໍ່ຢາກປະນ້ອງບິກຢູ່ຄົນດຽວ ທັງງົວທັງຫຍັງແດ່ວ່າຊັ້ນ ກໍເລີຍບໍ່ໄດ້ໄປ. ລົດກໍບໍ່ໄດ້ຢູ່ຈັກຄັນ. ລົດກໍບໍ່ຢູ່ຈັກຄັນ. ພຸ້ນລະ ໂອກາດໜ້າ ບຸນບ້ານເພິ່ນມີບ່ອຍຢູ່ດອກ. ກໍບຸນກຸ້ມເຂົ້າ. ເຮົາກໍຊິມາ ມີກໍແວ່ມາ ບັດນີ້ເລີຍບໍ່ພາກັນກິນ ບັດນີ້ກໍແວ່ມາ. ເອົາ ງວດໜ້າເອົາອີກ. ເຂົ້າມາຊິ. ປົກກະຕິຊ່ຳນີ້ປ້າບົວນອນແລ້ວເດ້ພີ່ນ້ອງ ມື້ນີ້ຮອດແຕ່ຊິກິນເຂົ້າ. ປົ່ນກົບແບບແຫ້ງໆ ກໍແຊບໄປອີກແບບເດ້ພີ່ນ້ອງ. ປີ້ງແບບປ້າບົວປີ້ງກິນກັບຕຳຖົ່ວຫັ້ນແຫຼະ ປີ້ງເຫຼືອງໆ ແລ້ວກໍມາຕຳ ໃສ່ຫອມໃສ່ຫຍັງຄືກັນກັບປົ່ນນີ້ແຫຼະ ແຕ່ວ່າບໍ່ໃສ່ນ້ຳ. ຄັກແທ້ ແຕ່ວ່ານ້ອຍ. ປ້າບົວມັນມັກກິນແບບນີ້ ປົ່ນໃສ່ນ້ຳ ນ້ຳລວງໆ ນະ ບໍ່ຄ່ອຍມັກປານໃດ. ຖົ່ວກໍມີທັງອັນລວກທັງບໍ່ລວກ. ກິນຕົວລວກຄືບໍ່ແພ້ກະເພາະກວ່າ. ກິນຕົວນີ້ມັນແພ້ກະເພາະ. ພິກແຫ້ງແທ້ໆ ຖົ່ວກະເພາະ. ໂອ້ ເຄີຍນະ ນ້ອງໂຊງຕົວໃຫ້ ຕົວໃຫ້ມັນໂຕຂະໜາດ ກິນພັກດຽວກໍເຫັນຜົນໂລດ. ມັນຊາ ມັນຊາໃຫ້ມັນ ໜຶ້ງບວບ ພໍດີກິນບວບກັບພີ່ນ້ອງ ກຳລັງ ຖົ່ວຈະຫົວ ຫາຍໃຈກໍບໍ່ອອກ. ເປັນ ພາກັນນອນພັກຜ່ອນ ເອົາແຮງ ຊາດແບັດ ຊາດແບັດແຕ່ກະໂຕ ມື້ອື່ນກໍລຸຍຕໍ່. ເທື່ອກະລັງດຽວມື້ອື່ນນະ. ຫຶ? ຍາມເຊົ້າເທື່ອກະລັງດຽວ. ຄັນມີຕໍ່ກໍຕໍ່ ຄັນບໍ່ມີຕໍ່ກໍຕ້ອງປ່ຽນອີກ ມັນມີເຕັມ. ເມື່ອຍມັນເພຍ. ບໍ່ແມ່ນ ມື້ອື່ນປັ່ນງານເຂົາຈະໄວ້ນຳບໍ່? ເຫັນວ່າເລັ່ງຄົນເຂົ້າ ມັດເຂົ້າຢູ່. ເຂົາແລ້ວໄປ. ເພິ່ນເຂົາໂທຫາຢູ່ເດ້. ໄປນານ້ອງທົ່ງກ່ອນ ບ່ອນເກົ່າ. ປ່ອຍໃຫ້ດຽວລົງແດດ. ທັນຮອດນາຍຸງ. ໄຄແຕ່ອາກາດໜາວຫັ້ນແຫຼະ ເຮັດວຽກກັບພີ່ນ້ອງ. ມາໂທດເຮົາອີກແລ້ວ ໝູ່ບອຍບໍ່ຖ້າເຮົາ ເພິ່ນໄປກ່ອນເຮົາລິບໆ ຢູ່ແຖວທ່າເລີຍ. ເຮັດວຽກກໍໄຄແດ່ ອາກາດເພິ່ນ ໂອ້ ກິນເປັນເດືອນ ເໝືອນແຈ່ວບອງປ້າບົວ. ອີ່ມແລ້ວພີ່ນ້ອງ ອີ່ມແລ້ວ ຫິວແລ້ວ. ເຄີຍກິນເຂົ້າແລງແຕ່ຫົວອັນເວັນນັ້ນເດ້ພີ່ນ້ອງ ກິນເດິກແບບນີ້ແລ້ວຫິວ ປ້າບົວກໍໄດ້. ໄປແມ່ກິນແດ່ນຳ ອີ່ມບໍ່? ຢູ່ຂອງໝ່ອງບາດນີ້ແຕ່ລະຄົນ ຢູ່ແຫຼະ ຢ່າປິດແອບເຂົ້າ ກ່ອງເຂົ້າໃຫຍ່ແລ້ວພີ່ນ້ອງ ປິດກ່ອງເຂົ້າໃຫຍ່ເດີ ບໍ່ແມ່ນກ່ອງເຂົ້ານ້ອຍເດີ. ເກັບໄວ້ອີກຜັກພີ່ນ້ອງ ເຂົ້າຕູ້ເຢັນໄວ້ອີກ ຍາມຊິກິນກໍເອົາອອກມາກິນ ງ່າຍດີ. ມື້ອື່ນໄປແຕ່ເຊົ້າ ຕັດຢູ່ຫັ້ນແລ້ວ ຫົກໄຮ່ ມານີ້ອີກ ເຂົ້ານີ້ອີກນີ້ ເຂົ້ານາໄຮ່ອີກນີ້ນະ ເຂົ້າຊິ ຂອງເຂົາເຈພໍອີກ ຍັງບໍ່ທັນມີຄົນຕັດໃຫ້ຢູ່ ບໍ່ມີ. ໃຊ່ແລ້ວ ມື້ອື່ນປະມານເຂົ້າອີກ ປະມານເທົ່າໃດ? ຂອງເຮຍພຸດ ຕາຍແລ້ວ ເພິ່ນເຮັດໃດຊິໄດ້ຝາກອັນນັ້ນໃຫ້ປ້າເຕ້ຍເດ້. ໂອ້ຍ ເອົາລົງໄປຝາກກໍໄດ້ ຄຳບອຍລົງໄປຝາກໃຫ້ພໍ່ ມັນກໍໃຫ້ພໍ່ເຈົ້າໂທຫາອັນນັ້ນ ລາວມາບໍ່ນັ້ນແນ່ນະ ໂທຖາມລາວວ່າລາວມາບໍ່ນະ ຄຳບອຍລົງໄປລັດຝາກເຂົາ ເນຍ ເອົາແມ່ບອນ ຢ່າຝາກຈີລໍ ໄປໃຫ້ພີ່ສາວແລ້ວພີ່ນ້ອງ ວ່າຊິພາໃຫ້ເພິ່ນກິນ ເພິ່ນກໍລໍກິນແລ້ວເພິ່ນຢາກ. ມື້ນີ້ກໍວ່າດີໃຈຮຸ່ມໆແລ້ວວ່າຊິໄດ້ກິນ ບໍ່ແລ້ວເພິ່ນບໍ່ໄດ້ລົງໄປຝາກ ງານເຂົ້າພີ່ນ້ອງ ງານເຂົ້າ ສອງພໍ່ລູກ ໄປ ພອນກໍເລັ່ງໄປໃຫ້ມັນແລ້ວ ມາມື້ນີ້ກໍບໍ່ແລ້ວ ມັນຫົກໄຮ່ ເອົາເຂົ້າຕູ້ກັບເຂົ້າຕູ້ໄມ້ເດີ ອັນເອົາແຕ່ອັນນີ້ເຂົ້າຕູ້ເຢັນ ຄືວ່າບໍ່ຢາກ ຈະບອກນະ ຈະບອກກໍເອົາເຂົ້າອັນຕູ້ເຢັນໄວ້ກໍໄດ້ ແລ້ວແຕ່ ມັນບໍ່ບູດໄດ້ແຈ່ວບອງນະ ກະບູດຫັ້ນແຫຼະ ເອົາຄຳໜຶ່ງ ຄັນມື້ນີ້ມື້ອື່ນກໍບໍ່ເປັນຫຍັງເນາະ ເຮົາກໍເຮັດເນາະ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ກັບບົວແລະຄອບຄົວໃນຄລິບໜ້າຈ້າ. ມື້ນີ້ກໍກິນເຂົ້າເດິກໆ ພໍ້ກັນຕອນເດິກໆຈ້າ. ໄປແລ້ວຈ້າ ສະບາຍດີ ສະບາຍດີ. ນ້ອງບິກໄປມ້ຽນພາເຂົ້າ.